কি করছো বলছি ও এটা পরে আমি ঘাস হইছে দেখছো না ঘর সামনাটা বলে সোফা করে দউছে কি করব সোফা করবে ওটা দেখুছ না সেই কথারে কোহ নাই না এই গুটে গুড়িরে দুইটা শিকার সেই ভরে আগা পরাবো দেখছো না এতকি যে লোটা হইছে এগা সোফা করে দেলে না বর্ষা দিন হেলা কেমতি মশা আସୁଛନ୍ ସେ ମଶା କାମୁଡ଼ିଲେ ମ୍ୟାଲେରିଆ ରୋଗ ହେଇଛି ଆପଣ ସାପ ଫାପ ଦୁନିଆ ଧନ୍ଦା ଏଇନା ଏଗାରେ ଚାଲି ବୁଲମି ନା ନାଇଁ ଏଗା ଟିକେ ସଫା କରିଦେଇଥିଲେ ଭଲ ସେଇପାଇଁ ମୁଇଁ ଆଜି ଖରା ଗୋଟେ ସଫା କରିତେ ଲାଗି ପଡ଼ିଛେ ଆଉ ଗାଧେଇ ଯିବା କି ବୋଇନା ଗାଧେଇ ହଁ ଗାଧବା ଯେ କି କହୁଛେ କି ଏଗା ଟିକେ ସଫା କରିଦେ ଏଇନା ରଜଟା ବି ପହଞ୍ଚୁଛି ଟିକେ ନୂଆ ନୂଆ ଶାଢ଼ୀ ପିନ୍ଧବା ନା ଏଗା ଟିକେ ସଫା ସୁତରା କରିଦେଇଥିଲେ ଭଲ ଆଉ ସଫାସୁଫି କରିଦିଏ ଆଜି ପୋଖରୀ ଗାଧେଇ ଯିବା ନା ଏତେ ଖରା ହେଉଛି ଆଜ୍ଞା ପାଣି ଭର୍ତ୍ତି କରିଦେଇଛେ ସେଗା ପାଣି ନେଇ ଯାଉ ଗାଧେଇ ଦେବ ଯାଉ ଆଜି ମୁଁ ଟିକେ କାମ କରେଇବୁ